विश्वरूपस्य भर्जियासि पद्मे पद्मालये शुभे सर्वतः महिमां देवी महालक्ष्मी नमस्ते। बंधु विश्वरूप श्री विष्णु तांकर जे भार्जिया लक्ष्मी के आम कहूचे माँ तुम्हें विश्वरूपस्य भार्जिया अट भार्जियासी भार्जिया असी भार्जिया अट तुम्हें विश्वात्मा विश्व रूपी विश्वनाथ श्री विष्णुंकर भार्जिया अट विश्व रूपस्य भार्जियासी पद्मे पद्मालये शुभे तुम्हें पद्मा कमला पद्मालये पद्म तुमरा आलय घर पद्म जो बस बरस विष हस विश्व रूपस्य भार्जियासी पद्मे पद्मालये शुभे तुम जो शुभ तुमको स्मरण कले ध्यान कले दर्शन कले मनन कले चिंतन कले खाली शुभ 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 बड़ मिलता है। विश्व रूपस्य भार्जियासी पद्मे पद्मालये शुभे सर्वतः महिमां देवी सर्वतः सब प्रकार रे जिमती जोठी जो प्रकार दुख आसबार अच्छी दुख आसवा पूर्वर तू माँ तोर अंचल को कानी को मो उपरे पकई दे बा माँ बा पुओ आलो दया कर सर्वतः महिमां देवी पाही रक्षा कर हे देवी सब प्रकार रे तू मत रक्षा कर मुझे प्रणाम करुच्ची। विश्वरूपस्य भार्जियासी पद्मे पद्मालये शुभे सर्वतः महिमां देवी महालक्ष्मी नमस्तुते। हे प्रिय बंधु मु कुलमणि पंडा आपण मानक प्रीति शांति और सुख निमंते ज्योतिष आलोचना करुच्ची। मोर फोन नंबर 8093355583 जदि चाहती जोगाजोग करने ए नंबर रे मो सह जोगाजोग करि परिबे। हे प्रिय बंधु गत काली धनु राशि विपदपूर्ण दिन गुड़िक मु कही थिले भी कही पारली नहीं माने ना रुह केमती जो मु रिकल कली माने आउ थे शुणिली मुझे कही कानू केमती शुभुची केतेबेले छात्र छात्री संतान पाखर आउ शूटिंग हो पारनी बोली अनुभव कली। आज से पूरण करदे धनु राशि व्यक्ति मानकर संतान माने और धनु राशि छात्र छात्री माने ये मासरे विशेष शांति पाइबे नहीं से माने ऐं भगवादिनी ये मंत्र को ऐं ह्रीं ह्रीं क्लीं सौं श्री भगवादिनी ये मंत्र को ओम कुं जुं स्वः ये मंत्र को एत कष्ट हो खाली ऐं भगवादिनी ओम ऐं भगवादिनी ये मंत्र को स्थिर भाव में 108 थर जपंतु। छात्र छात्री निज कुंड उच्चारण करूँ आउ छोट शिशु मान माँ मैंने बड़ झील मान से ओम ऐं भगवादिनी ये मंत्र 108 बस भगवादिनी संतुष्ट हेले विद्या बुद्धि विकास हो। घात बार शुक्रवार ता पड़ुची 16, 22, 23 अगस्ट मासरे सेप्टेम्बर 7 और 13 रे नक्षत्र द्विजा से पड़ुची अगस्ट 25 रे घात तिथि द्वितीया से पड़ुची अगस्ट 21 सेप्टेम्बर 5 रे घात चंद्र मीन अगस्ट 22, 23 रे पड़ुची शुभ रंग धला और हलदी शुभ बार रवि और सोम गुरु रवि सोम गुरु शुभ संख्या 3, 5, 6, 8 ये गला बासी काम गत काल काम। आज आम आलोचना करवा जे धनु राशि धन जोग धनु राशि धन जोग धनु राशि अधिपति बृहस्पति
ଧନୁ ଓ ମୀନ ବୃହସ୍ପତିଙ୍କର ନିଜ ଘର। କର୍କଟରେ ବୃହସ୍ପତି ଉଚ୍ଚ, ମକରରେ ସେ ନୀଚ। ବୃହସ୍ପତି ରହିବା ସ୍ଥାନରେ ବିଶେଷ ମଙ୍ଗଳ ଅପେକ୍ଷା ସେ ଯେଉଁ ସ୍ଥାନକୁ ଦେଖନ୍ତି ସେ ସ୍ଥାନର ବହୁତ ବେଶୀ ମଙ୍ଗଳ ହୁଏ। ତାଙ୍କ ରହିବା ସ୍ଥାନ ଅପେକ୍ଷା ଦୃଷ୍ଟି ଅତି ପବିତ୍ର। ସେ ଯେଉଁଠି ରହନ୍ତି ସେ ସ୍ଥାନକୁ ଏକ ଭାବି ଗଣିଯିବା, ଯେଉଁଠି 5, 7, 9 ହେବ, ମାନେ ପଞ୍ଚମ, ସପ୍ତମ, ନବମକୁ ବୃହସ୍ପତି ତାଙ୍କର ଶୁଭ ଦୃଷ୍ଟି ଦିଅନ୍ତି। ଏହି ପଞ୍ଚମ, ସପ୍ତମ, ନବମ ଘରେ ଆପଣମାନଙ୍କ ଜାତକର ଯେଉଁ ଘର ହେଇଥିବ ସେ ଘରର ବିଶେଷ ମଙ୍ଗଳ ହେବ। ବୃହସ୍ପତିଙ୍କ ଦୃଷ୍ଟି ପବିତ୍ର ଓ ଅତି ଶୁଭ। ଗୋଟେ କଥା, ଯେଉଁ ଗୃହକୁ ଅଧିକ ଗ୍ରହ ଦେଖୁଥିବେ ସେ ଗୃହର ବିଶେଷ ମଙ୍ଗଳ ହେଇଥାଏ। ଶୁଭ ଗ୍ରହ ଦେଖିଲେ ସବୁ, ଯଦି ଗୋଟେ ଦିଟା ଅଶୁଭ ଗ୍ରହ ଦେଖିଦେଲେ ସେଟା କ୍ଷମା। ମାନେ ଅଧିକ ଗ୍ରହ ଦେଖୁଥିବା ସ୍ଥାନର ବିଶେଷ ମଙ୍ଗଳ ହେଇଥାଏ, ଉନ୍ନତି ହେଇଥାଏ। ମନେକର ଷଷ୍ଠକୁ ଦେଖିଲେ ମଙ୍ଗଳ ହେବ, ମାନେ ରୋଗ ବଢ଼ିବ, ଆଉ କ'ଣ ରୋଗ ଋଣ ବଢ଼ିଯିବ। ଆଉ ବହୁତ ଗ୍ରହ ଦେଖିଲେ ଆଉ ହେଲା କଥା। ଲଗ୍ନକୁ ଦେଖିଲେ ସ୍ୱାସ୍ଥ୍ୟ ବଢ଼ିଆ ରହିବ। ହଁ, ଦ୍ୱିତୀୟକୁ ଦେଖିଲେ ଧନ ବଢ଼ିଯିବ। ହଁ, ତୃତୀୟକୁ ଦେଖିଲେ ଭାଇ ଭଉଣୀ ସୁଖରେ ରହିବେ, ଇତ୍ୟାଦି ଇତ୍ୟାଦି ଇତ୍ୟାଦି। ଆଉ ଶୁଭ ଗ୍ରହ କିଏ କିଏ? ବୁଧ, ଗୁରୁ ଓ ଶୁକ୍ର, ଏମାନଙ୍କ ଦୃଷ୍ଟି ଶୁଭ। ରବି, ମଙ୍ଗଳ, ଶନି, ରାହୁ, କେତୁ ଅଶୁଭ ଗ୍ରହ, ଏମାନଙ୍କ ଦୃଷ୍ଟି ଅଶୁଭ ଅଟେ। ଯଦି ଜାତକରେ ତୁଳା ଲଗ୍ନ ତେବେ କର୍କଟ ଦଶମ ଘର। ସେଠାରେ ଦଶମରେ କର୍କଟରେ ଯଦି ବୃହସ୍ପତି ଥାନ୍ତି, ତୁଳା ଲଗ୍ନ ଗଣିଯିବା, ତୁଳାକୁ 1 ଧରିବା, ପଳେଇଯିବା ଗଣି ଗଣି କରି, କର୍କଟରେ ଦଶମ ଘର ହେଲା ବୃହସ୍ପତିଙ୍କ ଉଚ୍ଚ ଘର। ସେଠି ଯଦି ବୃହସ୍ପତି ଥାନ୍ତି ତାଙ୍କର ତୀକ୍ଷ୍ଣ ଦୃଷ୍ଟି ପଡ଼େ ମକର ଉପରେ। ସପ୍ତମ ଦୃଷ୍ଟି ମକର। ଟିକେ ପଛକୁ ପଳେଇ ଆସିବା, ବିଛାରେ ପଞ୍ଚମ ଦୃଷ୍ଟି ପଡ଼ିଲା, ତାପରେ ମୀନରେ ନବମ ଦୃଷ୍ଟି ପଡ଼ିଲା। ତାହେଲେ ବିଛା, ମକର ଓ ମୀନର ମଙ୍ଗଳ ହେବ। କ'ଣ ଲେଖିଲେ ଆମେ? ସେଠାରେ ଦଶମରେ କର୍କଟରେ ଯଦି ବୃହସ୍ପତି ଥାନ୍ତି ତେବେ ଜାତକର ହଂସ ଯୋଗ ହୁଏ। କ'ଣ ହୁଏ? ହଂସ ଯୋଗ। ହଂସ ଯୋଗ ହେଲେ କ'ଣ ହୁଏ ନା, ଏଇ ବ୍ୟକ୍ତି ଏଇ କର୍କଟରେ ଦଶମରେ ବୃହସ୍ପତି ଥିବା ଜାତକ କଥା କହୁଛି। ଏଇ ବ୍ୟକ୍ତି ଜୀବନରେ ଦୁଃଖ ଅପେକ୍ଷା ସୁଖ ବେଶୀ ପାଏ, ଅଭାବ ଅପେକ୍ଷା ଭାବ ବେଶୀ ପାଏ, ବହୁ ଅର୍ଥ ବ୍ୟୟ କରି ଆନନ୍ଦ ପାଏ। ମଲା ପରେ ବି ତାର ହଂସ ଯୋଗ ହୁଏ, ମାନେ ତାର ମୋକ୍ଷ ହେଇଯାଏ। ସେଠାରେ ଦଶମରେ କର୍କଟରେ ଥାନ୍ତି ଜାତକରେ ହଂସ ଯୋଗ ହୁଏ। ଜୀବ ଦଶାରେ ସେ ଖାଲି ଭାଗ୍ୟବାନ ନୁହେଁ, ବରଂ ମୃତ୍ୟୁ ପରେ ତାହାର ହଂସ ଯୋଗ ହୁଏ, ତାର ମୋକ୍ଷ ହୋଇଯାଏ। କର୍କଟରେ ଗୁରୁ ଯେପରି ଉଚ୍ଚ, ମକରରେ ମଙ୍ଗଳ ସେଭଳି ଉଚ୍ଚ। କର୍କଟସ୍ଥ ଗୁରୁ ଯଦି ମକରକୁ ମାନେ ମଙ୍ଗଳକୁ ଦେଖୁଥାନ୍ତି, ଯାହା ଜାତକରେ କର୍କଟରେ ବୃହସ୍ପତି, ମକରରେ ମଙ୍ଗଳ ଥାନ୍ତି, ତାହେଲେ ବୃହସ୍ପତି ମଙ୍ଗଳଙ୍କୁ ଦେଖିଲେ ତେବେ ସେ ବ୍ୟକ୍ତି ମହାଧନିକ ଓ ଜମିଦାର ହୋଇଥାଏ। କର୍କଟରେ ଦଶମରେ ବୃହସ୍ପତି, ସଂଖ୍ୟା ମନେ ରଖୁଥିବେ, କର୍କଟରେ ଦଶମରେ ବୃହସ୍ପତି ଆଉ ମକରରେ ଥିବେ ମଙ୍ଗଳ, ତାହେଲେ ଏ ବ୍ୟକ୍ତି ମହାଧନିକ, ମହାଜନ ଓ ଜମିଦାର ହେଇଥାଏ, ବହୁ ଜମିର ମାଲିକ ହେଇଥାଏ। ଗୁରୁଙ୍କ ଦୃଷ୍ଟି ଯଥାକ୍ରମେ ମଙ୍ଗଳ ଓ ବୁଧଙ୍କର ଦୋଷ ହରଣ କରେ। ବୁଧ ଶୁଭ ଗ୍ରହ ହେଇପାରେ କିନ୍ତୁ କୁଟୁଳିଆଟା। ହଁ, କନିକ ପର୍ସନ ଶୁଭ ଗ୍ରହ କିନ୍ତୁ ତା ପେଟ ଭିତରେ ଟିକେ ଗଣ୍ଡଗୋଳିଆ ଥାଏ, ଆଉ ସେ ଭାରି କ୍ଷତି କରେ କର୍କଟ ରାଶିର। ବୁଧ କର୍କଟ ରାଶିର ବହୁତ କ୍ଷତି କରେ। ଯଦି ଚାନ୍ସ ପାଇଗଲା କର୍କଟ ରାଶିକୁ ହଇରାଣ କରିବା ପାଇଁ, ବୁଧ ପାଇ କର୍କଟ ରାଶିର ଜୀବନ ନର୍କ ହେଇଯାଏ।
किंतु बुध मंगल उपर यदि दृष्टि पड़े बृहस्पति ताहले यही मंगल और बुध दोष हरण होता है। धनु लग्नर द्वितीय घर मकर, धनु लग्नर द्वितीय घर मकर, मकर अधिपति शनि, शनि जदि मकर रे थांती, धनु मकर कुंभ मीन मेष वृष मिथुन कर्कट सिंह कन्या, कन्या जदि यही शनि मकर रे थांती, धनु लग्न ही थाए, शनि मकर रे थांती बा कन्या रे थांती, ताहले ये व्यक्ति अति निम्न स्थान क्रमशः उन्नति करी करी अति उच्च स्थान में पहुंची जाए। तार धन मान सम्मान स्वास्थ्य सबु किछि श्रृंखलित हो जाए। गुरुंक हला हाँ द्वितीयाधिपति शनि यदि मकर रे बा कन्या रे थांती, दशम रे थांती, तेरे ए व्यक्ति हाथ मुंड को पाई जाए। ये लाइन लिखा है हाथ मुंड को पाई जाए माने से समर्थवान हंती। मुंड को हाथ पाइबा अर्थ सब तेल मुंड कुंडने तेल लगोने कि ना से अर्थ न ता मुंड को हाथ पाइगला माने योग्य हो गलानी ता अर्थ है रूढ़ी अर्थ है ता मुंड को हाथ पाइगलानी। हाँ से से आम मानने क्या माने योग्य हो गलानी समर्थ हो गलानी अर्थात से आत्मनिर्भरशील होता है माने निज गोड़े ठिया हुए। ता अर्थ कौन आम कई निज गोड़े ठिया होने की का ऊपर से आश्रित तो हुए नी, का पाखे हाथ पाते नी, का अपेक्षा करे नी, बरं 5 लोग को से दिए। धनु लग्नर चतुर्थ केंद्र मीन रे शुक्र थिले, धनु लग्न चतुर्थ रहला केंद्र स्थान सेठी शुक्र थांती। शुक्र अंतर्दशा रे यही लोक विपुल धन लाभ करता है। धनु लग्न ही थिवो शुक्र मीन रे थिवे तेबे शुक्र महादशा रे जो अंतर्दशा आसीबो सेथिरे एई व्यक्ति विपुल संपत्तिर मालिक अवश्य हेबे या निसंदेह। लाइन लेखा जिबा कणा चिपे मीन कणा बोलते शुक्र ग्रह से मीन रे यदि थांती ताहले कर्कट रे गुरु धनु को देखती, कर्कट रे गुरु थांती धनु को देखती तेबे जातक दीर्घायु हुए। धनु लग्न लग्न को यदि गुरु देखती बृहस्पति पश्यति जन्म राशि तत्र न पूरा हितमादरंती, बृहस्पति लग्न को देखे ताहले जातक रे जेते जेते क्रूर ग्रह क्रूर जग थाए ताहा सब कटि जाए। यही लोक दीर्घायु हुए। ता मुंड को दुश्चिंता आसेनी, भल पाठ हुए, बुद्धि विवेक और ज्ञान क्रमश बढ़ी जाए। यही चंद्र बुझे जेहेतु धनु राशि माने से चंद्र अछंती, चंद्र जो घरे थांती से घर ना अनुसार जातक हुए से राशि। जेहेतु चंद्र अछंती धनु रे तेणु धनु राशि यही चंद्र जा उपरे दृष्टि पड़ी कार बृहस्पति जी की विद्या बुद्धि ज्ञान आयु बढ़ेला से चंद्र जदि पूर्णमी बा एपट सेपट पूर्णमीर एपट सेपट पूर्णमी सेपटे कृष्ण प्रतिपद द्वितीया तृतीया चतुर्थी पंचमी एपटे दश शुक्ल दशमी शुक्ल नवमी दशमी एकादशी द्वादशी त्रयोदशी चतुर्दशी पूर्णमी पूर्णमीर एपट सेपट यही समय यदि पिलाटी जन्म होता है तार विशेष विकास होता है। और जब पूर्णमी होगला बा कृष्ण प्रतिपद बा चतुर्दशी होगला ताहले आमे समस्ते ये लोग को
ଧନ୍ୟ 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 କହିବାକୁ ବାଧ୍ୟ ହବା ଏତେ ବିକାଶ ହୁଏ। ବୁଝିଗଲା? ବିଦ୍ୟା ବୁଦ୍ଧି ଜ୍ଞାନ ଧନରେ ସେ ଶିଖରରେ ପହଞ୍ଚିଥାଏ, ସେ ମହାଜ୍ଞାନୀ ହୋଇଥାଏ। ଧନୁ ଲଗ୍ନର ଭାଗ୍ୟାଧିପ ରବି। ରବି ଯଦି କନ୍ୟାରେ ଥାନ୍ତି ତେବେ ସେ ଉତ୍ତମ କର୍ମ ପାଇଥାଏ। ବୁଝିଲା ନା? ଧନୁ ଲଗ୍ନର ଭାଗ୍ୟାଧିପ ନବମ ଘର କିଏ? ରବି। ରବି ଯଦି କନ୍ୟାରେ ଥାନ୍ତି ତେବେ ସେ ଉତ୍ତମ କର୍ମ ପାଇଥାଏ, ମାନେ ଭାଗ୍ୟାଧିପ କର୍ମରେ ଥିଲେ ଉତ୍ତମ କର୍ମ ମିଳେ। ତାଙ୍କୁ ଯଦି ଦେଖୁଥାନ୍ତି ବୃହସ୍ପତି, ମାନେ ଗୁରୁ ମକରରେ ମୀନରେ ବା ବୃଷରେ ଥିଲେ, ଗୁରୁ ମକରରେ ମୀନରେ ବା ବୃଷରେ ଥିଲେ ସେ କନ୍ୟାକୁ ଦେଖିବେ। ଆଉ କନ୍ୟା ଯଦି ରବି ଥିବେ ଏବଂ ରବି ହେଇଥିବେ ଭାଗ୍ୟାଧିପ, ତାହେଲେ ତାଙ୍କର ଦୃଷ୍ଟି କନ୍ୟାସ୍ଥ ରବି ଉପରେ ପଡ଼େ। ସେ ଏକ ମାନ୍ୟ ଗଣ୍ୟ ଧନାଢ଼୍ୟ ଓ ବିଦ୍ୱାନ ବ୍ୟକ୍ତି ହୋଇଥାନ୍ତି। ଜାତକରେ ଯଦି ଭାଗ୍ୟାଧିପ ନବମ ଘର ଲଗ୍ନଠୁ ଗଣି ଆସିବା, ଲଗ୍ନାଧିପ କେମିତି ଧନୁ ଲଗ୍ନ ହେଇଥିବ, ନବମ ଘର ହବ ସିଂହ, ସେ ଘର ମାଲିକ ହେଲେ ରବି, ସେ ଯଦି ଦଶମରେ ଥିବେ ମାନେ କନ୍ୟାରେ ଥିବେ ଏବଂ ତାଙ୍କ ଉପରେ ବୃହସ୍ପତି ଦୃଷ୍ଟି ପଡ଼ିଥିବ, ତେବେ ଏ ବ୍ୟକ୍ତି ଏକ ମାନ୍ୟ ଗଣ୍ୟ ଧନାଢ଼୍ୟ ବିଦ୍ୱାନ ବ୍ୟକ୍ତି ହୋଇଥାନ୍ତି। ଯେ କୌଣସି ଲଗ୍ନରେ ଗୁରୁ ଥିଲେ ଜାତକଙ୍କୁ ବହୁବିଧ ଧନ ମିଳିଥାଏ। ଜାତକର ଯେକୌଣସି ଲଗ୍ନ ହଉ, ଯଦି ବୃହସ୍ପତି ଥିବେ ତାହେଲେ ତାଙ୍କ ପାଖକୁ ଧନ ଅବଶ୍ୟ ଆସିବ, ହାତ ଖାଲି ହବନି। ଏବଂ ସେ ବ୍ୟକ୍ତି ପାଖକୁ କ୍ରମଶଃ ଧନ ମାନ ସମ୍ମାନ ଆସିଥାଏ ଓ ତାର ଆୟୁଷ ବଢ଼ି ବଢ଼ିଯାଏ, ଦୀର୍ଘାୟୁ ହୁଏ। ଯଦି ତୁଳା ଲଗ୍ନ ଯେକୌଣ ଏବଂ ଗୁରୁ ଦେଖୁଥାନ୍ତି ସେ ଜାତକ ଦୀର୍ଘାୟୁ ହୁଏ। ଯେଉଁ ଲଗ୍ନକୁ ଦେଖିବେ ବୃହସ୍ପତି ସେ ଅବଶ୍ୟ ଦୀର୍ଘାୟୁ ହେବ। ଧନୁ ମୀନ ଓ କନ୍ୟାରେ ଗୁରୁ ସହିତ ବୁଧ ବ୍ୟତୀତ ଅନ୍ୟ 3 ଗ୍ରହ ଥିଲେ। ଧନୁ ମୀନ କନ୍ୟାରେ ବୃହସ୍ପତି ଥିବେ, ତାଙ୍କ ସହିତ ବୁଧ ବ୍ୟତୀତ ଅନ୍ୟ 3 ଗ୍ରହ ଥିବେ, ତେବେ ଚତୁଃସାଗର ଯୋଗ ହେଇଥାଏ। ଧନ ଜନ ଗୋପ ଲକ୍ଷ୍ମୀ ବଢ଼ିଥାଏ। ଲଗ୍ନରେ ଗୁରୁ ଥିଲେ ଯଶ ଧନ ସନ୍ତାନ ଆୟୁ ବଢ଼ିଥାଏ। ଲଗ୍ନରେ ଗୁରୁ ଥିଲେ, ବୃହସ୍ପତି ଥିଲେ, ଗୁରୁର 2 ପାଖରେ 2 ପାପ ଗ୍ରହ ଥିଲେ। ପାପ ଗ୍ରହ କହିଦେଇଛି କିଏ କିଏ? ମଙ୍ଗଳ, ଶନି, ରାହୁ, କେତୁ, ହେଲା, ଏମାନେ ସବୁ କ'ଣ ହେଲେ? ପାପ ଗ୍ରହ। ଯେଉଁ ମାନେ ବୁଧ ଶୁକ୍ର ଆଉ ବୃହସ୍ପତି ବ୍ୟତୀତ ଅନ୍ୟମାନେ ପାପ ଗ୍ରହ। ଆଉ ଚନ୍ଦ୍ର ଶୁଭ ହବ କହିଦେଲେ ତ ପୂର୍ଣ୍ଣମୀ ଏପଟ ସେପଟ, ତା ବ୍ୟତୀତ ଚନ୍ଦ୍ର ବି ପାପ ଗ୍ରହ। ତେଣୁ ଏଇ ପାପ ଗ୍ରହ 2 ପଟରେ ଥିବେ, ମଝିରେ ବୃହସ୍ପତି ଥିବେ, ତାହେଲେ ତାଙ୍କର ଖାଲି ଧନ ବଢ଼ିବନି, ଅନେକ ଧନ, ଅନେକ ଗୋ ସମ୍ପତ୍ତି ବଢ଼ିଯିବ। ତାଙ୍କ ଗୋଠରେ ଦୁଗ୍ଧବତୀ ଧେନୁ ଅନେକ ରହିବେ। ସେ ବହୁ ଗୋ ସମ୍ପତ୍ତିର ମାଲିକ ହେଇଥାଏ। ସେ ରାଜା ପରି ଯଶସ୍ୱୀ ଓ ଶକ୍ତିଶାଳୀ ହୋଇଥାଏ। ବୃହସ୍ପତି ଯେଉଁଠି ଥିବେ, ଯେଉଁ ଘର ହେଇଥାଉ, ତା 2 ପଟରେ ଯଦି 2ଟି ପାପ ଗ୍ରହ ଥିବେ, ସେ ଧନାଢ଼୍ୟ ହୁଏ ଆଉ ଗୋଷ୍ପତି ହୁଏ, ବହୁ ଗୋ ସମ୍ପତ୍ତିର ମାଲିକ ହୁଏ। ସେ ରାଜା ଭଳି ସୁଖରେ ରୁହେ ଓ ତାର ବହୁ କ୍ଷମତା ହେଇଥାଏ। ବହୁତ ଲୋକ ତା ଆଦେଶ ପାଳନ କରନ୍ତି। ଯଶସ୍ୱୀ ଓ ଶକ୍ତିଶାଳୀ ହୋଇଥାଏ। ଲଗ୍ନରେ ଏକାଧିକ ପାପ ଗ୍ରହ ଥିବେ ଏବଂ ସପ୍ତମ ଓ ଦଶମରେ ଗୁରୁ ଥିବେ। ଲଗ୍ନରେ ପାପ ଗ୍ରହ ଗୁଡ଼ାଏ ରହିଗଲେ, ଶନି, ରାହୁ, କେତୁ, ମଙ୍ଗଳ ରହିଗଲେ, ଏମାନେ ଡରିବାନି। ଯଦି ସପ୍ତମରେ ବା ଦଶମରେ ଗୁରୁ ଥିବେ, ଲଗ୍ନରେ ପାପ ଗ୍ରହ ଗୁଡ଼ାଏ ଥାନ୍ତୁ, କିଛି ଭୟ ନାହିଁ, ତେବେ ସେ ଯଶସ୍ୱୀ ବିଦ୍ୱାନ ହୁଅନ୍ତି। ମଧୁର କଥା କହି ଜନମନକୁ ମୋହିଥାନ୍ତି। ତୁଳା ଲଗ୍ନ ମାନେ ସିଂହ ଏକାଦଶ, ଯଦି ସେଠାରେ ଗୁରୁ ଓ ଶୁକ୍ର ଥାନ୍ତି ତେବେ ସେ ବ୍ୟକ୍ତି ଅତି ଭାଗ୍ୟବାନ। ତୁଳା ଲଗ୍ନ
तुला लग्न सिंह एकादश सेठी थिबे किए किए लग्नाधिपति शुक्र आउ बृहस्पति तेबे से लोक बहु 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 धनी होता है ताको सब लोग सम्मान दियंती से पुण्यात्म हुए धनिक यशस्वी हुए ज्ञानी और शास्त्रज्ञ हुए दाता मध्य होता है दाता कौन कम कथा ना कौन दाता जे हुए से निजर सब प्रकार मंगल कामना करे रही नमस्कार।